ອກັນນະ ບາຍບາຍ ເຈີກັນ ຕັ້ງໃຈຮຽນນະຄັບ ຂໍໃຫ້ທຸກຄົນປະສົບຄວາມສຳເລັດໃນຊີວິດໃນການສອບຜ່ານນະ ບາຍບາຍ. ຂອບຄຸນຄ່ະ ຂໍໃຫ້ນ້ອງສອບຜ່ານ ບໍ່ໄດ້ອວຍພອນໃຫ້ໃຜນະ ອວຍພອນໃຫ້ຕົວເອງ ຫຍອກເລ່ນ. ກໍປະມານນີ້ນະຄະ ພີ່ໆ ກໍກຳລັງຈະກັບແລ້ວ ຕອນນີ້ກໍຄືສອບເສັດແລ້ວ ກໍວ່າຍາກໄໝ ມັນກໍ ນ້ອງວັນນີ້ນ້ອງສອບສາມວິຊາເນາະ ເປັນ ສະບາຍດີ ສະຫວັດດີຄ່ະ ມາພົບກັບຄູອໍລະດາ ແລະກະລູກສິດຂອງຄູອໍ. ສະບາຍດີເດ້. ສະບາຍດີ ສະຫວັດດີຄ່ະ ຝາກເນື້ອຝາກຕົວດ້ວຍນະຄະ FC ຝັ່ງໄທ. ພີ່ໆ FC ຝັ່ງໄທເນາະ ຝາກເນື້ອຝາກຕົວ ຝາກລູກສິດຂອງຄູອໍແດ່ເດີເນາະ. ຊື່ນ້ອງ. ຊື່ນ້ອງເນາະ. ຄລິບທີ່ແລ້ວຄູອໍພານ້ອງຣີແອັກຊັນຄລິບທີ່ສາວລາວໄປເຮັດວຽກຢູ່ປະເທດໄທໄດ້ເງິນເດືອນ 10 ລ້ານ. ວ້າວ ເງິນເດືອນ 10 ລ້ານ ແລ້ວກໍແບບລູກສິດຂອງຄູອໍຕິດໃຈທຸກຄົນ ແລ້ວກໍເລີຍພາລູກສິດຂອງຄູອໍຈະໄປຣີແອັກຊັນຄລິບຕ່າງໆທີ່ຄູອໍໄປທ່ຽວທີ່ປະເທດໄທ ແລ້ວກະຄລິບນີ້ຈະໃຫ້ລູກສິດຂອງຄູອໍໄດ້ເຫັນຕົວຕົນຂອງນ້ອງນຸ່ນສາວລາວເນາະ ວ່ານ້ອງນຸ່ນອາຍຸ 19 ປີ ໄປເຮັດວຽກຢູ່ປະເທດໄທ ໄປເຮັດວຽກຢູ່ປະເທດໄທ ແລ້ວທັງເຮັດວຽກ ແລ້ວກະທັງຮຽນໄປພ້ອມ. ມີແທ້ຫວາອາຈານ? ກະແທ້. ດີ. ດຽວຈະໃຫ້ເບິ່ງເນາະ ດຽວເຮົາຈະໄປເບິ່ງນຳກັນວ່າມີແທ້ບໍ່ເນາະ ທັງຮຽນແລ້ວກະທັງເຮັດວຽກໄປພ້ອມ ແລ້ວເງິນເດືອນຫັ້ນ 10 ລ້ານ ຖ້າທຽບດຽວນີ້ ໂອ້ 10 ກວ່າລ້ານພຸ້ນແຫຼະ 10 ປາຍລ້ານພຸ້ນແຫຼະທຸກຄົນເນາະ ຖ້າທຽບດຽວນີ້ນະ ເພາະວ່າເຣດເງິນໄທ ໂອ້ ແຂງຄ່າ ແບບເງິນລາວນີ້ບໍ່ໃຫ້ວ່າເລີຍເນາະ ຄືທຸກມື້ນີ້ເງິນເດືອນຄູອໍນີ້ຢູ່ໃນ 2000 ປາຍນີ້ແຫຼະ ປະມານນັ້ນແຫຼະເນາະ. ກ່ອນອື່ນກໍຕ້ອງຂໍອະນຸຍາດເນາະ ນ້ອງນຸ່ນສາວລາວ ຄລິບນ້ອງນຸ່ນສາວລາວທຸກຄົນ ນ້ອງນຸ່ນສາວລາວ ຄືຄູອໍກໍໄດ້ໄປຖ່າຍຄລິບນຳນ້ອງນຸ່ນຫຼາຍໆຄລິບຢູ່ເນາະ ດຽວຈະຣີແອັກຊັນໃຫ້ລູກສິດຂອງຄູອໍໄດ້ຊົມ. ຝາກທຸກຄົນໄປກົດຕິດຕາມຊ່ອງໃໝ່ຂອງຄູອໍແດ່ເດີ ຄູອໍລະດາສາວບໍ່ແກ້ວ ເປັນພາສາໄທເນາະທຸກຄົນ ແລ້ວກະຊ່ອງຫຼັກກໍຄືຄູອໍລະດາເນາະ ເປັນພາສາອັງກິດ. ພ້ອມທີ່ໄປຊົມແລ້ວບໍ່? ພ້ອມ. ໂອ້ຍ ຕື່ນເຕັ້ນບໍ່? ຕື່ນເຕັ້ນ. ຕື່ນເຕັ້ນເນາະ. ອ້າວ ໄປຊົມກັນເລີຍ ນີ້ທຸກຄົນ. ນິດໜຶ່ງ ອະໄລຢ່າງເງີ້ຍຄັບ. ສະບາຍດີເດີຈ້າ ພີ່ໆທຸກຄົນ ຍິນດີຕ້ອນຮັບເຂົ້າສູ່ຊ່ອງນ້ອງນຸ່ນສາວລາວອີກແລ້ວຈ້າ. ມື້ນີ້ນ້ອງນຸ່ນມາສອບຄັ້ງແລກເນາະ ຄືແບບວ່າອາຈານເຂົ້າຫ້ອງແລ້ວຄ່ະ ຄືຕື່ນເຕັ້ນມາກ ກໍຍັງໄມ່ເຖິງ 9 ໂມງເນາະ ນ້ອງນຸ່ນກໍມາເຖິງກ່ອນ 8 ໂມງ 40. ນ້ອງນຸ່ນກຳລັງໄປຮຽນ ອັນນີ້ຄືນ້ອງນຸ່ນຄົນລາວ. ຄືແບບ ນີ້ ໄມ່ຮູ້ຈະເປັນຍັງໄງນະ ຕອນທຳອິດແມ່ນອັນ ລາວໄປເຮັດວຽກກ່ອນ ໄປເຮັດວຽກແລ້ວ ດຽວນີ້ຫັ້ນເຮັດວຽກ ແລ້ວກະມີພີ່ໆ FC ນີ້ແຫຼະແນະນຳເນາະ ແນະນຳແລ້ວກໍໃຫ້ໄປຮຽນ ຮຽນຟຣີໄດ໋ນີ້ ມີນັກຮຽນມາທີຫຼັງກໍເຍອະຢູ່ນະ ຮຽນຟຣີ ເຊື່ອບໍ່? ເຊື່ອ. ນີ້ຮຽນຟຣີ ທັງຮຽນແລ້ວກະເຮັດວຽກໄປພ້ອມ. ພີ່ໆທຸກຄົນ ຕອນນີ້ນ້ອງນຸ່ນກໍສອບຮຽບຮ້ອຍແລ້ວເນາະ ກໍຖືວ່າມີຄວາມຍາກຢູ່ນະ. ດຽວມາຖາມຄວາມຮູ້ສຶກພີ່ແຊມດີກວ່າວ່າການສອບພາກຮຽນທີໜຶ່ງເປັນໄງບ້າງ? ເໜື່ອຍ. ເອົ້າ ເວຽນຫົວ. ເອົ້າ ລໍ້ເລ່ນຄັບ ລໍ້ເລ່ນ ດີຄັບ. ດີໃຊ່ໄໝ? ກໍໄດ້ຝຶກທັກສະໃນການຂຽນຂໍ້ສອບທັງຫົກວິຊານະ ທີ່ເຮົາລົງຮຽນອະ ເນາະ ຄ່ອນຂ້າງເຍອະ ດ້ວຍການໃຊ້ແຮງມືຄ່ອນຂ້າງເຍອະ ແລ້ວກໍການອ່ານນິດໜຶ່ງ ອະໄລຢ່າງເງີ້ຍຄັບ. ໃຊ່ ຄືນ້ອງນຸ່ນອະ ແບບມັນຄັ້ງແລກຕື່ນເຕັ້ນມາກ ແລ້ວກໍແບບມັນໄມ່ມີໃຜຊ່ວຍນະ ສອບແບບຕ້ອງດ້ວຍຕົວເອງ ອະໄລຢ່າງເງີ້ຍ. ຄັບຜົມ ແປັບໜຶ່ງນະນຸ່ນ ແປັບໜຶ່ງນະ ໜັກລະ ດຽວກໍກັບແລ້ວ. ບາຍບາຍ ເຈີກັນນະ ບາຍບາຍ ເຈີກັນ ຕັ້ງໃຈຮຽນນະຄັບ ຂໍໃຫ້ທຸກຄົນປະສົບຄວາມສຳເລັດໃນຊີວິດໃນການສອບຜ່ານນະ ບາຍບາຍ. ຂອບຄຸນຄ່ະ ຂໍໃຫ້ນ້ອງສອບຜ່ານ ບໍ່ໄດ້ອວຍພອນໃຫ້ໃຜນະ ອວຍພອນໃຫ້ຕົວເອງ ຫຍອກເລ່ນ. ກໍປະມານນີ້ນະຄະ ພີ່ໆ ກໍກຳລັງຈະກັບແລ້ວ ຕອນນີ້ກໍຄືສອບເສັດແລ້ວ ກໍວ່າຍາກໄໝ ມັນກໍ ນ້ອງນຸ່ນວັນນີ້ນ້ອງນຸ່ນສອບສາມວິຊາເນາະ ເປັນປະຖົມອະ ສອບສາມວິຊາ ທຳໄມມັນດຳ ສອບສາມວິຊາ. ພີ່ໆທຸກຄົນ ຄືວັນນີ້ນ້ອງນຸ່ນໄປສອບມາ ຄືແບບນ້ອງນຸ່ນສອບສາມວິຊາເນາະ ມັນຈະມີວິຊາອະໄລບ້າງ ວິຊາສິລະປະປະກອບອາຊີບ ເອີຍ ໄມ່ໃຊ່ ວິຊາ ສຶກສາປະກອບອາຊີບ ແລ້ວກໍວິຊາເພງ ວິຊາພະລະ ສິລະປະສຶກສາ ແລ້ວກໍວິຊາຄະນິດສາດເນາະ ມີສາມວິຊາ ປະຖົມຈະສອບສາມວິຊາ ແລ້ວກໍມັດທະຍົມກໍຈະສອບຫົກວິຊາ ມັດທະຍົມມາສອບຫົກວິຊາ ຄືນ້ອງຢາກຈະບອກວ່າ ຂໍ້ສອບທີ່ອອກມາເກືອບທຸກໆຂໍ້ສອບອະ ຂໍ້ສອບທີ່ອອກມາເກືອບທຸກໆຂໍ້ສອບ ພີ່ໆທຸກຄົນເອີຍ ວ່າຍາກໄໝ? ມັນບໍ່ໄດ້ຍາກຂະໜາດນັ້ນນະ ກໍຄືແບບວ່າ ແລ້ວກໍແບບຄວາມຮູ້ລອບຕົວເຮົານີ້ແຫຼະ ຄວາມຮູ້ລອບຕົວເຮົາທີ່ເຮົາເຄີຍເຫັນ ເຄີຍຜ່ານມາ ອະໄລຢ່າງເງຍ ແບບວ່າ ແຕ່ວ່າ ເຊິ່ງອັນທີ່ວ່າເຂົາຮຽນ ແຕ່ໃນໂຮງຮຽນອະ ມັນຈະມີແບບ ມັນຈະມີບາງຂໍ້ສອບ ບາງວິຊາເນາະ ທີ່ແບບວ່າເຮົາຍັງໄມ່ໄດ້ຮຽນມາ ອະໄລຢ່າງເງຍ ການຮຽນແບບປະຕິບັດຕົວຈິງ ນະ ໄມ່ໃຊ່ບາງຂໍ້ ບາງວິຊາເຮົາໄມ່ໄດ້ຮຽນມາ ອະໄລຢ່າງເງຍ ເຮົາກໍແບບຕອບມົ້ວໆໄປເລີຍ. ໂຫ ມີການຕອບມົ້ວ. ໄມ່ຮູ້ວ່າມັນຈະໄດ້ເທົ່າໃດນະ ຄືແບບເຂົາໄມ່ໃຫ້ຈັບມືຖືດ້ວຍນະ ແລ້ວກໍໄມ່ໃຫ້ເລ່ນອະໄລ ໄມ່ໃຫ້ດູຄົນອື່ນດ້ວຍ. ນ້ອງນຸ່ນເອີຍ ສອບທີ່ໄໜເຂົາຈະໃຫ້ຈັບມືຖື. ນັ້ນແຫຼະຄ່ະ ກໍລໍດູນີ້ແຫຼະວ່ານ້ອງຈະໄດ້ຂໍ້ສອບ ວ່າຈະເປັນຍັງໄງບ້າງ ຂໍ້ສອບອະ ຈະເປັນຍັງໄງບ້າງ ອະໄລຢ່າງເງຍ ຄືແບບ ຂໍ້ສອບອະ ຈະເປັນຍັງໄງບ້າງ ອະໄລຢ່າງເງຍ ຄືແບບ ຄຸນຄູທີ່ມາທຳຂໍ້ສອບໃຫ້ເຮົາກໍເປັນອາຈານທີ່ຢູ່ສອນທີ່ໂຮງຮຽນລາຊະພາກເນາະ ໄມ່ໃຊ່ຄູ ໄມ່ໃຊ່ອາຈານປະຈຳຫ້ອງນະ ເປັນອາຈານອີກຄົນທີ່ມາສອນ ທີ່ມາທຳຂໍ້ສອບໃຫ້ເຮົາ ມາແຈກ ມາດູຂໍ້ສອບໃຫ້ເຮົາ ອະໄລຢ່າງເງຍ ກໍຈະປະມານນີ້ ກໍຕື່ນເຕັ້ນນະ ຕື່ນເຕັ້ນ ແຕ່ວ່າອາຈານກໍໃຈດີ ໃຈດີນະ ໃຈດີແບບ ສອບຖາມອະໄລໄດ້ເລີຍ ແຕ່ວ່າໄມ່ໄດ້ຖາມເລື່ອງຄຳຕອບນະ ແບບວ່າ ເອີ ອັນນີ້ຂໍ້ນີ້ອອກອະໄລ ຂໍ້ນີ້ອອກອະໄລຢ່າງເງຍ ຖ້າຖາມໄດ້ກໍຢາກຖາມຢູ່ນະ ແຕ່ວ່າອັນນີ້ໄມ່ໄດ້ຖາມ ຄືອາຈານກໍຈະແບບຄອຍດູແຕ່ລະແຖວວ່າ ຖ້າເຮົາໄມ່ເຂົ້າໃຈອະໄລເຮົາກໍຖາມ ອະໄລຢ່າງເງຍ ກໍຄືແບບໃຈດີມາກ ເຮົາຈະໄດ້ເຂົ້າໃຈງ່າຍວ່າການທຳເປັນຢ່າງນີ້ຢ່າງນີ້ ອະໄລຢ່າງເງຍ ກໍປະມານນີ້ເນາະ. ການສອບທີ່ປະເທດໄທກໍວ່າຍາກໄໝ? ມັນກໍປະຖົມມັນໄມ່ຄ່ອຍຍາກເທົ່າໃດຫຼອກມັ້ງ ແຕ່ວ່າແຄ່ເຮົາໄມ່ຮູ້ເສີຍໆ ຫຼືເປົ່າ? ຄືທຸກສິ່ງທຸກຢ່າງອະ ຢ່າງເຊັ່ນ ສິລະປະ ສິລະປະນີ້ຄື ສິລະປະສຶກສາ ມີແຕ່ກ່ຽວກັບປະເທດໄທໝົດເລີຍ ດົນຕີພື້ນບ້ານ ດົນຕີອະໄລ ອະໄລຢ່າງເງຍ ກໍຄືແບບເປັນປະເທດໄທໝົດເລີຍ ນ້ອງນຸ່ນກໍຕ້ອງເດົາໆເອົາ ອະໄລຢ່າງເງຍ ໃຊ່ ຖ້າຄົນທີ່ເກີດທີ່ປະເທດໄທເຂົາໜ້າຈະຮູ້ແຫຼະວ່າ ເອີ ພໍດີວ່າຂໍ້ສອບມາມັນອອກຈາກແບບ ອອກໃນປະເທດໄທເຮົານີ້ແຫຼະ ອອກຄືແບບວ່າ ຂໍ້ສອບອອກມາຈະແບບກ່ຽວກັບຊີວິດປະຈຳວັນເຮົາ ອະໄລຢ່າງເງຍ ໃຊ່ ກໍຈະປະມານນີ້ເນາະ ຂໍ້ສອບ ຄິດວ່າຈະ ແລ້ວກໍສອບເສັດເນາະ ສອບເສັດ ນ້ອງນຸ່ນກໍໄດ້ວາດ ສິ່ງທີ່ຮຽນມາ ວັນແມ່ກໍຄືຮູບນີ້ເລີຍ. ໄມ່ຢາກເຊື່ອວ່າຕົວເອງຈະ ອັນນີ້ນ້ອງນຸ່ນວາດເອງນະ ນ້ອງນຸ່ນວາດເອງ ພໍດີວ່າກະດາດມັນໝົດນະ ກະດາດມັນໝົດ ແຕ່ວ່າຕ້ອງຂຽນອັນນັ້ນໄງ ຂຽນນັ້ນ ຂຽນກາດວັນແມ່ ນ້ອງກໍເລີຍວາດຮູບກອດແມ່ ແລ້ວກໍວາດຮູບກອດແມ່ ແລ້ວກໍອະໄລອີກ ແລ້ວກໍຂຽນ ໃຫ້ວາດ ຂຽນຄວາມໃນໃຈກ່ຽວກັບແມ່ເນາະ. ມີວິຊາແບບແຕ້ມ ກໍສວຍນະ ກໍເໝືອນຢູ່ນະ ເໝືອນກາຕູນຢູ່ນະ. ກໍຈະປະມານນີ້ນະຄະພີ່ໆ ເພາະວ່າສຳລັບໂຮງຮຽນຂອງນ້ອງນຸ່ນເນາະ ກໍຈະປະມານນີ້. ກໍຖ້າເສັງແບບຈິງໆຈັງໆ ເຂົາອາດຈະແບບວ່າເອົາມືຖືໄວ້ຂ້າງນອກເລີຍ ແລ້ວກໍຈະເຄັ່ງຄັດມາກກວ່ານີ້. ອັນນີ້ໄມ່ຄ່ອຍເຄັ່ງຄັດເທົ່າໃດ ເພາະວ່າເປັນສອບກາງພາກເສີຍໆ ອະໄລນີ້ຫຼືເປົ່າ ໃຊ່ໄໝ? ແຕ່ວ່າ ຄືແບບ ເຄັ່ງຄັດຢູ່ນະ ແຕ່ກໍໄມ່ເຄັ່ງຄັດເທົ່າໃດ. ແຕ່ເຂົາບອກວ່າຖ້າສອບຈິງໆຈັງໆ ກໍຈະກວ່ານີ້ ກໍຈະແບບວ່າກວ່ານີ້. ກໍລໍດູດີຄ່ະພີ່ໆທຸກຄົນ. ກໍຂອບຄຸນມາກໆ ພີ່ໆທຸກຄົນມາກໆເລີຍນະຄະ ທີ່ເປັນກຳລັງໃຈໃຫ້ນ້ອງນຸ່ນ. ຂອບຄຸນມາກໆເລີຍຄ່ະ. ລໍດູວ່າຜົນຄະແນນມັນຈະອອກມາເທົ່າໃດ. ແຕ່ກໍໄມ່ໄດ້ຂໍອະໄລມາກ ຂໍແຄ່ ທັງເທີມອະ ໃຫ້ຕົວເອງຜ່ານກໍພໍ ໄມ່ຕ້ອງການເກຣດ A ເກຣດ B ເກຣດອະໄລ ໄມ່ຕ້ອງການເທົ່າໃດ ແຄ່ຂໍແຄ່ຜ່ານ ໂອ້ໂຫ ຜ່ານແຄ່ນັ້ນ ຈິງ ຈິງ ຄືທຳອະໄລກໍໄດ້ໃຫ້ຕົວເອງຜ່ານ ໃຫ້ແບບເອົາຕົວເອງລອດອະໄລຢ່າງເງີ້ຍ ຂໍແຄ່ນັ້ນແຫຼະ. ກໍມຸມນີ້ກໍໄມ່ໄດ້ສວຍຫຼູເທົ່າໃດນະຄະ ພີ່ໆ ທຸກຄົນ ມີແຕ່ນັ້ນນີ້. ໂອ້ ອັນນີ້ເປັນຫ້ອງຄົວ ໜ້າຈະເປັນຫ້ອງຄົວ. ພີ່ໆ ທຸກຄົນ ຕ້ອງຂໍອະໄພດ້ວຍເດີ ທີ່ມີມຸມທີ່ໄມ່ສວຍ ເພາະວ່າວັນນີ້ໄມ່ໄດ້ຖ່າຍຕົງມຸມທີ່ສວຍໆ ເພາະວ່າມັນຮ້ອນ ພີ່ໆ ທຸກຄົນ ຕ້ອງມານັ່ງຕົງນີ້ ເພາະວ່າຈະໄດ້ເປີດປະຕູລະບາຍອອກມາ ຢູ່ໃນຫ້ອງເນາະ ກໍຮ້ອນນະ ຊ່ວງນີ້ຮ້ອນໆ ນຸ່ນນັ່ງລົດກັບໄປກັບມາ ຄ່າລົດວັນລະ 50 ເອີຍ ວັນລະ ກັບໄປ ຕັ້ງແຕ່ເຊົ້າໄປໂຮງຮຽນ 55 ບາດ ນັ່ງໂຮງຮຽນມາ 50 ກວ່າບາດ 55 56 ນີ້ແຫຼະ ນັ່ງຈາກໂຮງຮຽນມາຫ້ອງ ກໍວັນໜຶ່ງກໍເປັນ 100 ກວ່າບາດ ປະມານ 100 ກວ່າບາດແຫຼະ ໄມ່ລວມຄ່າຂອງກິນເນາະ ອັນນີ້ຄືແຄ່ຄ່າລົດ. ພີ່ໆ ທຸກຄົນ ຄລິບນີ້ນ້ອງກໍຊິຈົບໄວ້ພຽງເທົ່ານີ້ເດີ ຝາກກົດໄລ ກົດຕິດຕາມ ແລ້ວກໍຝາກເປັນກຳລັງໃຈໃຫ້ນ້ອງນຸ່ນດ້ວຍນະຄະ ກໍຂອບຄຸນມາກໆ ເລີຍນະຄະ ທີ່ໃຫ້ກຳລັງໃຈນ້ອງນຸ່ນ ຂອບຄຸນມາກໆ ເລີຍຄ່ະ ຄລິບນີ້ນ້ອງນຸ່ນກໍຊິຈົບໄວ້ພຽງເທົ່ານີ້ເດີຈ້າ. ອັນນີ້ຄືຄລິບທີ່ພາລູກສິດມາເບິ່ງ ກໍຄືຢາກໃຫ້ລູກສິດເຫັນວ່າ ຄົນລາວທີ່ໄປເຮັດວຽກຢູ່ປະເທດໄທ ເຂົາສາມາດແບບຮຽນ ໜ້າຈະແມ່ນ ກສນ ເນາະທຸກຄົນ. ຖ້າວ່າຜູ້ໃດຮູ້ເນາະ ຄອມເມັນບອກຄູອໍແດ່ ຖ້າຄູອໍເວົ້າຜິດກໍຕ້ອງຂໍໂທດຂໍອະໄພນຳເນາະ. ໜ້າຈະແມ່ນຮຽນ ກສນ ແລ້ວກໍຮຽນ ເຂົາໃຫ້ຮຽນຟຣີນະ ຕາມທີ່ຖາມນ້ອງນຸ່ນເນາະ. ອັນນີ້ຄູອໍເຄີຍໄປທ່ຽວປະເທດໄທ ແລ້ວກໍເຄີຍໄປທ່ຽວກັບນ້ອງນຸ່ນ ແລ້ວກໍຖາມນ້ອງນຸ່ນ ເຂົາວ່າຮຽນ ກສນ ຖ້າຈື່ບໍ່ຜິດເນາະ ເພາະວ່າຢູ່ບ້ານຄູອໍຄືມັນບໍ່ມີແບບນີ້ນະເນາະ. ຄືທາງປະເທດໄທເພິ່ນໃຫ້ໂອກາດແຮງງານຕ່າງດ້າວເນາະ ຫຼືວ່າເປັນ ໜ້າຈະແຮງງານຕ່າງດ້າວ ທຸກຄົນມີສິດທີ່ຈະໄດ້ໄປຮຽນເນາະ. ຄື ຄູອໍກໍບໍ່ຮູ້ຂໍ້ມູນຫຼາຍເນາະທຸກຄົນ ຄູອໍຫາກໍຮູ້ຄືກັນເນາະ ແບບ ໂຫ ຄູອໍກໍໄປຕົກໃຈເນາະ ຕອນທີ່ໄດ້ຍິນນ້ອງນຸ່ນວ່າໄດ້ຮຽນຟຣີຢູ່ປະເທດໄທຫັ້ນນະ ແລ້ວກັບມາກໍເລີຍໃຫ້ລູກສິດຂອງຄູອໍໃຫ້ນ້ອງໄດ້ເຫັນ ເຫັນແລ້ວເປັນແນວໃດ? ຮູ້ສຶກວ່າຢາກໄປຮຽນ ຢາກໄປເປັນແບບອາຈານ. ອໍ ໄປຮຽນແດ່ ຫາເງິນແດ່ ຈະມີເງິນແບບ ຈະໄດ້ມີເງິນເກັບ ເກັບ ແມ່ນ. ອັນທີ່ວ່າຄລິບກ່ອນຫັ້ນວ່າຢາກໄປຮຽນໝໍນີ້ຫາຍໄປແລ້ວເນາະ ເຫັນອັນນ້ອງນຸ່ນໄປຮຽນ ໄປເຮັດວຽກຢູ່ປະເທດໄທ ໄດ້ທັງເຮັດວຽກໄປພ້ອມ ຮຽນໄປພ້ອມ. ແມ່ນ. ຄືຕ້ອງບອກໄດ້ເລີຍເນາະທຸກຄົນວ່າປະເທດໄທນີ້ເຂົາ ຄົນໄທນີ້ເຂົາໃຫ້ໂອກາດຄົນຕ່າງດ້າວ ຫຼືວ່າຄົນປະເທດ ບໍ່ວ່າຈະປະເທດໃດເນາະ ເຂົາໃຫ້ໂອກາດແບບໄດ້ຮຽນຢູ່ປະເທດໄທຫັ້ນນະເນາະ. ຄືຈະມີຮຽນ ກສນ ແບບຮຽນແບບ ເຂົາເອີ້ນວ່າຮຽນແບບໄວຫັ້ນນະ ຮຽນຈົບໄວ ແລ້ວກໍໄດ້ໃຊ້ໄວເນາະ. ຖ້າຮຽນຈົບມາແລ້ວທຸກຄົນ ຄູອໍຢາກຮູ້ ສົງໄສຄືກັນວ່າ ຖ້າຮຽນຈົບມາແລ້ວ ເຮົາສາມາດເອົາໃບປະກາດ ຫຼືວ່າໃບທີ່ວ່າເຮົາຮຽນຈົບຫັ້ນ ໄປຍື່ນເຮັດວຽກທີ່ແບບ ເຮັດວຽກຫຍັງໄດ້ແດ່ຫັ້ນນະເນາະ. ນີ້ກໍຢາກຮູ້ຄືກັນ ຄູອໍກໍຢາກຮູ້ຄືກັນ ຖ້າວ່າຄູອໍໄປຢູ່ປະເທດໄທ ແລ້ວຄູອໍໄປເຮັດວຽກ ແລ້ວກໍຮຽນແບບນີ້ນະ ຕ້ອງເຮັດແນວໃດເນາະ. ແລ້ວກໍນີ້ມາເຫັນຄລິບແລ້ວຢາກໃຫ້ນ້ອງໄດ້ເຫັນ ແລ້ວກໍເລີຍລືມວ່າ ບໍ່ຮູ້ກົກໄປສາເຫດເນາະ ວ່າກ່ອນທີ່ເຂົາຈະໄດ້ເຂົ້າໄປຮຽນ ແລ້ວເຂົາຮຽນແນວໃດທຸກຄົນເນາະ. ພີ່ໆ FC ຝາກຄອມເມັນບອກຄູອໍແດ່ເນາະ ດຽວຄູອໍຈະຕ້ອງໄດ້ຕອບລູກສິດຂອງຄູອໍເນາະ ເພາະວ່າຕອນນີ້ລູກສິດຂອງຄູອໍສົນໃຈລະ ແມ່ນ ຄືແບບຢາກຮຽນເນາະ ເຫັນແລ້ວກໍໄດ້ ແມ່ນ ຢາກຮຽນ ເພາະເຂົາໃຫ້ຮຽນຟຣີທຸກຄົນເນາະ. ນ້ອງນຸ່ນໄດ້ຮຽນຟຣີ ທັງຮຽນແລ້ວກໍເຮັດວຽກໄປພ້ອມ ມັນເປັນສິ່ງທີ່ດີ ເປັນໂອກາດທີ່ວ່າຫາໄດ້ຍາກທີ່ສຸດເນາະ. ແມ່ນ ຄືໄດ້ທັງຄວາມຮູ້ ໄດ້ທັງເງິນເກັບ. ແມ່ນເນາະ ນີ້ແຫຼະ ຄືຖ້າວ່າມີໂອກາດເນາະ ນ້ອງຢາກໄປຮຽນວ່າຊັ້ນຊະເນາະ ລູກສິດຂອງຄູອໍວ່າຢາກໄປຮຽນ ກໍເລີຍວ່າ ເລົ່າໃຫ້ຟັງໜ້ອຍໜຶ່ງ ກໍວ່າຢາກເຫັນວ່າມັນມີແທ້ບໍ່ ກໍເລີຍເອົາຄລິບນີ້ມາໃຫ້ລູກສິດຄູອໍໄປຣີແອັກໃຫ້ເບິ່ງເນາະ ເພາະວ່າຄູອໍກະຊອກຄລິບທີ່ແບບ ຄືມັນຫຼາຍຄລິບນະທຸກຄົນ ຊອກຄລິບທີ່ແບບກ່ອນທີ່ເຂົາຈະໄປຮຽນ ກສນ ຫຼືວ່າຮຽນປະເທດໄທ ຮຽນແບບຮຽນຟຣີແບບນີ້ລະ ທັງຮຽນທັງເຮັດວຽກໄປພ້ອມແບບນີ້ນະ ຊອກບໍ່ເຫັນເນາະ ເພາະວ່າຄູອໍກໍບໍ່ຮູ້ເນາະລາຍລະອຽດ ກໍເລີຍແບບເອົາຄລິບນີ້ມາໃຫ້ລູກສິດໄດ້ເຫັນວ່າ ນີ້ແມ່ນຄວາມຈິງ ບໍ່ໄດ້ເວົ້າຕົວະ ບໍ່ໄດ້ເວົ້າລອຍໆເນາະ ເວົ້າຫຍັງຕ້ອງມີຫຼັກຖານເນາະ ແລ້ວກໍເວົ້າຫຍັງກໍມີສັດຈະເນາະ ນີ້ກໍຄືຄູອໍເນາະທຸກຄົນ ຄືຢາກໃຫ້ລູກສິດໄດ້ເຫັນຕົວຈິງ ແລ້ວເອົາມາເປັນຮູບປະທຳ ເອົາຕົວຈິງມາໃຫ້ລູກສິດໄດ້ເບິ່ງເນາະ ກໍຈະໄດ້ມີຄວາມເຊື່ອຖືຫຼາຍຂຶ້ນກວ່າເກົ່າເນາະ ຄືເຮົາເວົ້າລອຍໆນີ້ອາດຈະບໍ່ເຫັນພາບຕົວຈິງ ອາດຈະບໍ່ເຊື່ອຫັ້ນນະເນາະ ບໍ່ວ່າແຕ່ຜູ້ໃດ ຢ່າວ່າແຕ່ລູກສິດຄູອໍ ຫຼືຄູອໍເອງກໍຄືກັນເນາະ ແບບຟັງຄົນອື່ນເວົ້ານີ້ ຈະບໍ່ຄ່ອຍເຊື່ອແບບ 100% ເນາະ ຖ້າເຮົາບໍ່ໄດ້ເຫັນກັບຕາເນາະ ເນາະ ທຸກຄົນ ແນວໃດກໍຝາກກົດຕິດຕາມເປັນກຳລັງໃຈໃຫ້ຄູອໍ ແລ້ວກໍລູກສິດເດີເນາະ ຊ່ອງຂອງຄູອໍລະດາສາວບໍ່ແກ້ວ ແລ້ວກໍຄູອໍລະດາຊ່ອງຫຼັກເນາະ ແອັບຟ້າ ກໍຄູອໍລະດາສາວບໍ່ແກ້ວ ແລ້ວກໍອີກເປັນຊ່ອງຫຼັກກໍຄູອໍ ເປັນພາສາອັງກິດເນາະ ອໍລະດາ ວິໄລສັກນັ້ນເອງເນາະ. ສຳລັບຄລິບນີ້ ນ້ອງຍັງມີຫຍັງຢາກເວົ້າບໍ່? ເຮົາຕ້ອງເວົ້າຫຍັງ? ເວົ້າຕາມຄວາມຮູ້ສຶກເລີຍ ຢາກເວົ້າຫຍັງກໍເວົ້າເລີຍ. ຮູ້ສຶກແບບວ່າເຫັນອັນເອື້ອຍນຸ່ນໄປ ແລ້ວກໍຮູ້ສຶກແບບວ່າຢາກອັນໄປຮຽນແບບ ແລ້ວກໍເຮັດເງິນ ເຮັດວຽກ ຄືລາວ ແບບຮູ້ສຶກແບບວ່າ ຮູ້ສຶກແບບວ່າ ຖ້າເຮົາໄປໄດ້ເຮັດຈະຫັ້ນ ຄົນໄທແບບໃຫ້ໂອກາດອັນຄົນລາວ ຫຼືວ່າຄົນອັນປະເທດອ້ອມຂ້າງເຮົາຫຼາຍ. ອັນນີ້ຄືລູກສິດຄູອໍຈະຮູ້ທຸກຄົນເລີຍ ເກືອບວ່າທຸກຄົນທີ່ວ່າຮູ້ຈັກຄູອໍຈະຮູ້ເລີຍວ່າ ປະເທດໄທເຂົາໃຫ້ໂອກາດຫຼາຍໆຄົນເນາະ ຄົນລາວກໍຮັບແບບການຊ່ວຍເຫຼືອຈາກຄົນໄທ ປະເທດໄທຫຼາຍສິ່ງຫຼາຍຢ່າງເນາະ. ແມ່ນ. ອັນນີ້ລູກສິດຄູອໍຮູ້ເກືອບໝົດທຸກຄົນເລີຍເນາະ ເພາະວ່າເຂົາເຈົ້າເບິ່ງຄລິບຄູອໍແດ່ ແລ້ວກະຄູອໍກະບອກວ່າ ປະເທດໄທເຂົາຊ່ວຍປະເທດລາວແນວນີ້ແນວນັ້ນ ໃຫ້ຫຍັງແດ່ ໃຫ້ສິດຫຍັງແດ່ ຄົນໄທເຂົາຮັກຄົນລາວແນວນີ້ ຮັກ ເຂົາໃຫ້ໂອກາດ ໃຫ້ ເຂົາເມດຕາຄົນລາວຫຼາຍທີ່ສຸດເນາະ ແບບ ແມ່ນ. ເລົ່າໃຫ້ລູກສິດຟັງນະ ແລ້ວກໍເອົາສິ່ງທີ່ວ່າຄູອໍໄດ້ໄປສຳຜັດຕົວຈິງມາໃຫ້ລູກສິດໄດ້ເຫັນ ແລ້ວລູກສິດແບບ ບາງຄັ້ງນະ ລູກສິດຈົນອຶ້ງແບບ ບໍ່ໜ້າເຊື່ອ ວ່າບໍ່ໜ້າເຊື່ອ ບໍ່ໜ້າເຊື່ອວ່າຊີ້ເນາະ ບໍ່ໜ້າເຊື່ອວ່າຄົນໄທເຂົາຈະດີກັບຄົນລາວແບບນີ້ນະ. ຄູອໍກໍເອົາຄວາມຈິງມາໃຫ້ເບິ່ງເນາະ ແລ້ວກໍເລົ່າຊື່ໆນີ້ອາດຈະບໍ່ເຊື່ອເນາະ. ແມ່ນ. ຄືເອົາຄວາມຈິງມາໃຫ້ລູກສິດເບິ່ງ ແລ້ວນີ້ກໍເຊື່ອເນາະ ແບບເຫັນຕົວຈິງ. ນີ້ແຫຼະ ຄືເຫັນຫຼາຍໆຄລິບ ກະຮູ້ສຶກວ່າລູກສິດຂອງຄູອໍມີກຳລັງໃຈທີ່ຈະຮຽນເນາະ ແລ້ວກໍຈະສູ້ ແມ່ນ. ເພື່ອແບບຊີວິດທີ່ຈົນໆເນາະ ບໍ່ໄດ້ວ່າດູຖູກຄູອໍຄືກັນເນາະ ຈະໄດ້ດີຂຶ້ນຫັ້ນນະເນາະ. ວ່າທຸກມື້ນີ້ຂະໜາດຢາກກັບບ້ານກໍຍັງບໍ່ໄດ້ກັບ ໄດ້ເຊັງແລ້ວ ຄືນ້ອງນີ້ຢາກກັບບ້ານກໍຍັງບໍ່ໄດ້ກັບ. ແມ່ນ. ວ່າຈະໄປຫາເງິນຈ້າງ ຂາຍອັນ ຂາຍເຄື່ອງ ຂາຍອັນ ຂາຍເຄື່ອງຊ່ວຍເຂົາຢູ່ຕະຫຼາດ. ແມ່ນ. ຫາເງິນ ເອົາເງິນ ເພື່ອຈະເອົາເງິນກັບໄປຢາມບ້ານ ຢາມພໍ່ ຢາມແມ່ຢູ່ບ້ານເນາະ. ນີ້ແຫຼະຄືລູກສິດຂອງຄູອໍກໍສູ້ຊີວິດສຸດໆເລີຍເນາະ ຄອບຄົວມີອ້າຍເອື້ອຍນ້ອງຫຼາຍຄົນເນາະ. ແມ່ນ. ມີນ້ອງຫຼາຍຄົນ ແລ້ວກະພໍ່ແມ່ກໍຫາເງິນບໍ່ໄດ້ຫັ້ນນະ ເພິ່ງພາແຕ່ລູກຜູ້ນີ້ທີ່ໄດ້ມາຮຽນຢູ່ໃນເມືອງ ແລ້ວມີໂອກາດໄດ້ເຮັດວຽກເນາະ ວັນເສົາວັນອາທິດ ເກັບເງິນ. ແນວໃດກໍຝາກເປັນກຳລັງໃຈໃຫ້ລູກສິດຂອງຄູອໍເນາະ ເອັນດູລູກສິດຂອງຄູອໍແດ່ເດີທຸກຄົນເນາະ. ຖ້າວ່າມີໂອກາດກໍຢາກໃຫ້ລູກສິດຂອງຄູອໍໄດ້ມາຣີແອັກຊັນຄລິບກັບຄູອໍເນາະ ໄດ້ມາຖ່າຍຄລິບ ໄດ້ເຫັນປະເທດໄທຈະເລີນກ້າວໜ້າ ທັນສະໄໝແບບໃດເນາະ ເຂົາໃຊ້ຊີວິດແນວໃດ ເພາະວ່າລູກສິດຂອງຄູອໍບໍ່ເຄີຍເຫັນປະເທດໄທຈັກເທື່ອ ແລ້ວກໍ ແມ່ນ. ບໍ່ເຄີຍເຫັນຄົນໄທ. ແມ່ນ. ເຄີຍເຫັນແຕ່ນ້ອງເຈນ ນ້ອງພິມໄດ້ຮັບເງິນຈາກຄົນໄທ ຄືແບບ ປາດ ບໍ່ຢາກ ບໍ່ຢາກເຊື່ອ ບໍ່ຢາກເຊື່ອວ່າຄົນໄທຊິໃຈດີປານນີ້ ແບບເອົາເງິນອັນຊ່ວຍອັນຄົນລາວ. ແບບເປັນຄົນທີ່ແບບທຸກຍາກ ແບບ ແຕ່ໄດ້ມາເຫັນຕົວຈິງແລ້ວຄືແບບ ເປັນແນວໃດ ອຶ້ງເລີຍບໍ່? ແມ່ນ ອຶ້ງແບບ ວ້າວ ບໍ່ຢາກເຊື່ອເລີຍ. ແຕ່ໄດ້ມາເຫັນຕົວຈິງແລ້ວເຊື່ອບໍ່ບັດນີ້? ເຊື່ອ ແບບເຫັນເຂົາໄດ້ແທ້. ນີ້ແຫຼະ ວ່າຖ້າວ່າມີໂອກາດ ຖ້າວ່າບໍ່ໄດ້ຮຽນອັນອື່ນ ກໍຄືຄວາມຝັນກໍຄືຢາກໄປເຮັດວຽກຢູ່ປະເທດໄທ ທັງໆທີ່ບໍ່ເຄີຍເຫັນຄົນໄທ ແລ້ວກໍບໍ່ເຄີຍໄປເຫັນປະເທດໄທ ບໍ່ເຄີຍສຳຜັດ. ແມ່ນ. ມີແຕ່ເບິ່ງແຕ່ຢູ່ໃນຄລິບຂອງຄູອໍໄປຖ່າຍເນາະ. ແມ່ນ. ໄດ້ເຫັນແຕ່ສ່ຳນັ້ນ ກໍແບບວ່າດີໃຈ ແລ້ວກໍເຫັນນ້ອງເຈນ ນ້ອງພິມໄດ້ເນາະ ອາດຈະເອີ້ນເອື້ອຍເນາະ ເຂົາເປັນລຸ້ນເອື້ອຍເນາະ ເອື້ອຍເຈນ ເອື້ອຍພິມໄດ້ ກໍຄືແບບ ໂຫ ຄືຊົມຄົນໄທບໍ່ຢຸດນະທຸກຄົນ ຄືແບບນ້ອງນີ້ຊົມຄົນໄທວ່າ ໂອ້ຍ ຄົນໄທໃຈດີ ໃຈດີຈັ່ງຊັ້ນເນາະ ແບບ ໂອ້ຍ ຄົນໄທຄືວ່າໃຈດີ ເຂົາແບບ ທັງໆທີ່ບໍ່ເຫັນໜ້າກັນເນາະ. ແມ່ນ. ບໍ່ເຫັນໜ້າບໍ່ເຫັນຕາກັນ ບໍ່ຮູ້ຈັກກັນ ເຂົາຍັງຊ່ວຍເຮົາໄດ້ສ່ຳນັ້ນ ຄືຢາກບອກນ້ອງໃຫ້ເຂົ້າໃຈວ່າຄົນໄທນີ້ເຂົາບໍ່ໄດ້ຄິດວ່າ ເຮົາຊ່ວຍແລ້ວຢາກໄດ້ຜົນຕອບແທນ ມັນບໍ່ແມ່ນ ເຂົາຢາກເຫັນມະນຸດດ້ວຍກັນເນາະ ເຫັນໂດຍສະເພາະຄົນລາວນີ້ແຫຼະ ທີ່ວ່າຄົນໄທເຂົາແບບເອັນດູ ເຂົາຊ່ວຍ ບໍ່ແມ່ນແຕ່ຄົນລາວເດ້ ຄົນກຳປູເຈຍ ພະມ້າ ອີ່ຫຍັງຕ່າງໆເນາະ ຄືແບບປະເທດອ້ອມຂ້າງນີ້ ຄົນໄທເຂົາຊ່ວຍໄດ້ ຄືຢ່າງທີ່ເຮົາເຫັນຫັ້ນແຫຼະ ເຂົາໃຫ້ທຶນເດັກເນາະ ນັກຮຽນກຳປູເຈຍໄປຮຽນຢູ່ປະເທດໄທ ໂອ້ ປີໜຶ່ງໝົດເປັນ 8 ລ້ານລ້ານບາດ ແມ່ນບໍ່ທຸກຄົນ? ຖ້າແມ່ນລະຄອມເມັນບອກຄູອໍ ຖ້າບໍ່ແມ່ນກະຂໍໂທດຂໍອະໄພນຳເນາະ ຖ້າຄູອໍຈຳບໍ່ຜິດນະເນາະ ໂອ້ ໝົດຫຼາຍໆ ປີໜຶ່ງຫຼາຍໆລ້ານບາດຫັ້ນນະ. ແລ້ວກະບໍ່ວ່າແຕ່ການຮຽນ ການປິ່ນປົວ ມີຫຍັງຫຼາຍໆຢ່າງເນາະ ຄືເຂົາຈະໃຫ້ໃດ໋ ຄົນໄທເຂົາໃຫ້. ແລ້ວສິ່ງທີ່ວ່າຄູອໍຢາກເວົ້າຄື ນ້ອງໆເນາະ ເຫັນເວລາຄູອໍພາເຈນກັບພິມຖ່າຍຄລິບ ເພາະວ່ານ້ອງກໍຢູ່ນີ້ເນາະ. ແມ່ນ. ແຕ່ວ່າສ່ວນຫຼາຍມັນບໍ່ມີເວລາ. ແມ່ນ. ອັນຜູ້ນີ້ນະບໍ່ມີເວລາ ເພາະວ່າໄປຂາຍເຄື່ອງເອົາເງິນເນາະ ແບບ ແມ່ນ ໄປຊອກເງິນ ໄປຊອກເງິນເພື່ອວ່າຈະໃຊ້ຈ່າຍນີ້ແຫຼະທຸກຄົນເນາະ. ແລ້ວກະດີທີ່ວ່າເພິ່ນກໍໄປຈວບແບບ ຄືນ້ອງເຈນນ້ອງພິມກໍຢາກໄປເຮັດວຽກແບບປະຈຳແບບນັ້ນ ແຕ່ເຂົາບໍ່ມີໂອກາດ ເຂົາບໍ່ມີອັນບ່ອນເຮັດຄືນ້ອງເນາະ. ນ້ອງນີ້ແບບ ແມ່ນ ຍັງ ເພາະວ່າໂຊກດີໜ້ອຍໜຶ່ງທີ່ວ່າໄປຈວບບ່ອນທີ່ວ່າເຂົາໃຫ້ເຮັດເນາະ ແບບເຮົາໄປຍາມໃດເຂົາກໍຍັງໃຫ້ເຮັດເນາະ ມັນກໍດີໄປຢ່າງໜຶ່ງ ແຕ່ວ່າຄ່າແຮງອາດຈະຖືກໜ້ອຍໜຶ່ງເນາະ. ແມ່ນ. 100 ກວ່າບາດເນາະນ້ອງເນາະ. ແມ່ນ. ມື້ໜຶ່ງ 100 ກວ່າບາດທຸກຄົນ ແຕ່ນ້ອງກະສູ້ເນາະ ແບບເຮັດວຽກໄປພ້ອມ ຮຽນໄປພ້ອມຫັ້ນນະ. ກໍຢາກພານ້ອງເຂົ້າຄລິບແຫຼະ ແຕ່ວ່ານ້ອງກໍບໍ່ທັນເດ້ ກໍພາແຕ່ເຈນກັບພິມເນາະ ຖ່າຍຄລິບ ແລ້ວກໍອີກຢ່າງກໍເຈນກັບນີ້ນ້ອງເຫັນເນາະ ວ່າ ໂອ້ ຈົນວ່າມີເວລາແລ້ວກໍລົມກັນເນາະ ນ້ອງຍັງແບບ ອັນນີ້ມີຈິງບໍ່? ໂອ້ ຄົນໄທເຂົາດີແນວນີ້ ດີແນວນັ້ນ ແບບ ໂອ້ ບໍ່ໜ້າເຊື່ອເນາະ. ເຫັນແຕ່ເຂົາລົງຢູ່ໂລກໂຊຊຽວວ່າຄົນໄທເຂົາໃຈດີ ຈັ່ງຊີ້ຈັ່ງຊັ້ນ ນີ້ມາເຫັນກັບຕານີ້ເຊື່ອແລ້ວເນາະ. ແມ່ນ. ຄືຫຼັງໄມນີ້ເວົ້າກັນຫຼາຍເນາະນ້ອງເນາະ. ແມ່ນ. ຖ້າເຮົາຈະມາເວົ້າດຽວນີ້ມັນ 3-4 ຊົ່ວໂມງກໍບໍ່ໝົດເນາະ. ດຽວຖ້າເຫັນນ້ອງຢູ່ໃສກໍທັກແດ່ເນາະທຸກຄົນ ວ່າແນະນຳແດ່ ຖ້າວ່າເປັນພີ່ໆ FC ຝັ່ງໄທເນາະ. ນ້ອງບໍ່ເຄີຍເຫັນຄົນໄທຈັກເທື່ອ. ແມ່ນ. ວ່າຄົນໄທໜ້າຕາເປັນແບບໃດຫັ້ນນະເນາະ. ຖ້າວ່າມີໂອກາດ ຄູອໍຢາກພານ້ອງນີ້ໄປປະເທດໄທສຸດໆເລີຍທຸກຄົນເນາະ. ບໍ່ຫຼາຍກໍໄດ້ໄປຊຽງຂອງນີ້ ເພາະໄປຊຽງຂອງບໍ່ຈຳເປັນຕ້ອງໃຊ້ພາສະປອດເນາະ. ຢາກໃຫ້ໄປເຫັນເນາະ ປະເທດໄທ ຢາກໃຫ້ໄປເຫັນຄົນໄທເນາະ. ຄລິບນີ້ຍາວແລ້ວເນາະທຸກຄົນ ເຮົາຕ້ອງຈົບຄລິບໄວ້ສ່ຳນີ້ກ່ອນ ດຽວຈະໄປພານ້ອງໄປຣີແອັກຊັນຄລິບຕໍ່ໄປ. ໂອ້ໂຫ ຈະອະລັງການງານສ້າງສ່ຳໃດເນາະ ໄດ້ເຫັນໃນເມືອງກຸງເທບເນາະ. ຄລິບຕໍ່ໄປນີ້ຈະເປັນໃນເມືອງກຸງເທບ ຄູອໍໄປຂຶ້ນຕຶກສູງໆ ດຽວຈະໃຫ້ນ້ອງເບິ່ງເນາະ. ສຳລັບຄລິບນີ້ເຮົາຕ້ອງຈົບຄລິບໄວ້ສ່ຳນີ້ກ່ອນ ເຮົາຕ້ອງກ່າວຄຳວ່າສະບາຍດີ ສະຫວັດດີຄ່ະ. ສະບາຍດີ ສະຫວັດດີຄ່ະ. ເລີ່ມເປັນແລ້ວເນາະ ສອນ.